ዐንሰበ ማይ ዘሬ። አቅሊም ዐንሰበ እብ ስሜትላ ምን ርሽመት መዋቅል ከበሳታት ሐማሴን እንደ ትበገሰ፣ ሐቆ ሄራር ብዞሕ ዲብ ሕሊል በርከ እንደ ተሓበረ እስክ ሶዳን ለአተ ለኢልትፈንተዩ፣ እብ ምግቡ እንደ ሰጥረዩ ለልሐልፍ ሕሊል ዐንሰበ ማይ ዘሬት ለልትሰሜ። አቅሊም ዐንሰበ ዲብ 11 እዳራት ምዴርያት ለትከፈላ፣ 406,531 ትንፋስ ወ86,693 ዓኢለት ነብራሁ እት ገብእ፣ ቀውምያት ትግሬ፣ ብሊን፣ ትግርኛ ወሕዳረብ እብ ፈተው ሕሽመት ሕድ ነብራሁ። እሊ አቅሊም እሊ፣ ለበዝሐ መካሪት ምድሩ ረወሪት አድብር ዐነክል አወድግ ወመሓዛት ምንማቱ፣ አቅሊም ዐንሰበ፣ 22,000 ምትር መረበዕ ፊሐ ምድር ለመልክ፣ መዲነት ከረን ልእመን፣ ሐጋት ኤደን፣ ርከብ አስነዳ፣ አመላየት፣ ዐሪታ፣ ሐመልማሎ፣ ሐልሐል፣ መለብሶ፣ ገለብ ወዐተክሌዛን ወብዕዳት ለልትረከበ ዲበን፣ ሕሳል ብና ወዐማር ዋልያ ለህለያ ሽብህ መዳይን ለቡ፣ እብ ርዝቅ ሐርስ፣ ተዋብ ንዋይ፣ ሐይዋናት ከደን፣ ስያሐት፣ ታሪክ፣ መዓድን ወእብ ስናዐት ርዙቅ ወራክብ እግል አርወሐቱ እንደ አክላ እት ብዕዳም ለልዐደ አቅሊም ቱ። ለእብ ፍሬ ብቀል ምድረ ወዕመር ተዋብ ንዋየ ንጻፈ እግል ሕድርኖት ለማደት፣ ዲብ ዐቦት ጋዝ ቀደም ተአሳድር ለህሌት፣ ከበሰ ወቀላቅሎታት ምፍጋር ወምውዳቅ ጸሓይ ለልአትራክብ አግቡይ መዋሰላት፣ ሳሕል፣ ሀበሮ፣ ገለብ፣ አስመረ፣ ጋሽ በርከ ወሰልዐ ለልዓይር ዲበ ወልትፈረር ምነ፣ እብ ዕቢናሀ አሰር አስመረ ካልኣይት ደረጀት ለትትረተብ መዲነት ከረን ማይ ደዓሪ፣ ከረን እማት ሰራይር፣ ከረን ጸዕዳ፣ ክም ሹም ዕሱም ረአስ መንበሩ ቀበት መሕበር ለሸንን ዓሲመት ምግብ ወሕምብራ ለአቅሊም ተ። አቅሊም ዐንሰበ እብ ርዝቅ ሐርስ ብልቱብ፣ ማሼላ ወፉል እሙር አቅሊም እት ገብእ፣ እብ ለመድ ወጥዉር በሰር ሐርስ ለልትዘረእ፣ ጋድሞታት ሱጥር፣ ዳዕሮታይ፣ ፊዛ ወለ እስክ እላ፣ እብ ሸቢቁ ለሀለ ረሹድ ባዶብ ደበት እንራቴ ገብሀለት ከርከበት፣ ምነ እሙራም መሻርዕ ሐርስ እክል ቱ። እምበል እሊመ ዐንሰበ እብ ርዝቅ ከድረዋት ወፈዋክህ ልትሌሌ። ረአየቱ ዕንታት ለሰልብ ወአልባብ ለበልስ፣ ፈዋክህ አራንሺ፣ ማንጉስ፣ መንደሪን፣ ለይሙን፣ ዘይቱን፣ ፓፓዮ፣ ግሬን፣ ዕነብ፣ ትፋሕ ወብዕድ ለለአበቃሉ። ጀራዲን ዔለ በርዕድ ወመከላሲ አክያራቶም አለቡ መከለሲ። ዐንሰባታት ጀራዲን ናይ ኩሉ ዔማት። አቅሊም ዐንሰበ። እንተ ወእግልከ ለመስሎ እብ ቀሎ-ቀሎ ምን እዴ ለትፎግሮ ኢልምሰለኩም። ሰኒ ወለ መዲነት እለ እግል አንድፋቱ። የለ ሕልፍ፣ ሕልፍ። خلاص يا جماعة.